ତୁତି କହେବାରେ ସାଙ୍ଗ କହେବ। ସେ ଯେବେ ରସିଆ ଥିଲା, ଚାରି ଦ୍ୱାରେ ମକର ଚାରି ଗୋଟି ତାଲା, ଚାରି ଦ୍ୱାରେ ମକର ଚାରି ଗୋଟି ତାଲା। ଦେଖ ମଝିର ବଖରା ଖୁଲା, ଦେଖ ମଝିର ବଖରା ଖୁଲା। ତୁତି କହେବ ମା ସାଙ୍ଗ କହେବ ରେ, ସେ ଯେବେ ନନ୍ଦନ ବୋଲା। ପିଲାକେ କହିଦେବ, ଆରେ ନଥିବଟି ଚନ୍ଦ୍ର ସୂର୍ଯ୍ୟରେ ମକର, ନଥିବ ଦିବସ ରାତି। ପିଲା କେନ୍ତା କହେବ? ଚନ୍ଦ୍ର ନାଇଁ ଥିବା, ସୂର୍ଯ୍ୟ ନାଇଁ ଥିବା, ଦିନ ନାଇଁ ଥିବା, ରାତ ନାଇଁ ଥିବା। ଆଗ ସେହି ସମୟରେ ଆସିବେ ମୋର୍ ପୁରେ, ସେ ଯେବେ ମୋ ପ୍ରାଣପତି। ତୁତି କହେବ ମା ସାଙ୍ଗ କହେବ ଲୋ, ସେ ଯେବେ ରସିଆ ପିଲା। ଆହା ନଥିବ ସପ୍ତ ସାଗରରେ ମକର, ନଥିବଟି ସପ୍ତ ବାର। ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର। ବୋଇଲେ ସାତଟା ବାର ନାଇଁ ଥିବା। ସାତଟା ବାର ନାଇଁ ଥିବା। 12 ମାସ ନାଇଁ ଥିବା। 24ଟା ନକ୍ଷତ୍ର ନାଇଁ ଥିବା। ହଁ। ବୁଆ, ପିଲାକେ ଯଦି ବାର ମନା କରୁଛ, ର, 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 ର। ବୋଇଲେ ପିଲା କାଁ ବାର ନାଇଁ ଆଇଲେ ଭଲ ହେବା? ରବିବାର, ସୋମବାର, ମଙ୍ଗଳବାର, ବୁଧବାର, ତ ସାତଟା ବାର ହେଲା। 12 ମାସ ତି ନି ଆବା। 27ଟା ନକ୍ଷତ୍ର ତି ନି ଆବା। ନି ଆବା। ଭୋକୁଆ ଏନ୍ତା କପା ବାରି ଆଇବୁ, କପା ବାରି। ଏ ତୋର ବୁଆ କପା ବାର ବୋଲି ବାର ଗୋଟେ ବନେଇଛେ। କପା ବାର ନ ଆଇବୁ। କପା ବାରି ବୁଝୁ ବଲା ପାତଲଘଟା ବାରି ଆଇବୁ। ଆଉ ଟମାଟର ବି ହେଇଯିବା। ହଁ, ଚିପି ଆନୁ ସବୁ, ଯା। ଆହା ନଥିବ ସପ୍ତ ସାଗରରେ ମକର, ନଥିବଟି ସପ୍ତ ବାର। ଆହା ସେ ସମୟରେ କୁଞ୍ଜକୁ ଆସିବେ, ସେ ଯେବେ ଶ୍ୟାମ ନାଗର। ତୁତି କହେବ ରେ ସାଙ୍ଗ କହେବ ମା, ସେ ଯେବେ ରସିଆ ପିଲା। ଫେର୍ ଗୁଟେ କଥା ପିଲାକେ କହିଦେବ। ଆଗୋ ଶିବ ତିଥି ଫେରି ଗୁଣନ କର, ଶିବ ତିଥି ଫେରି ଗୁଣନ କର। ତୁମେ ଲେଖୁଛ। ଏଇ, ମୋର୍ ସେ ଛୋଟ ମୋ କଲମ ଅଛି। ବାବୁ, ଆଣ୍ଡି ବସି, ଏଇ, ଭାଇ ବସି। ଆଗେ ଏନ୍ତା ଥିଲା କି ନି? ହଁ, ବଏଲେ ଏଇନ, ଏଇନ। ଫେଲ୍ ନି ଲେଖ। ଫେଲ୍ ନି ଲେଖା। ଆଗୋ ଶିବ ତିଥି ଫେରି ଗୁଣନ କର। କାଣା ଲେଖ? ଶିବ ତିଥି ଫେରି ଗୁଣନ କର। ରାବଣ ମୁଣ୍ଡରେ ସଂଯୋଗ କର। ରାବଣ ମୁଣ୍ଡରେ ସଂଯୋଗ କର। ସଞ୍ଜୟ ନିଶେ। ରାବଣ ମୁଣ୍ଡରେ ସଂଯୋଗ କର। ଗସ। ଗସ କର। ଓ ସଂଯୋଗ କର। ରାବଣ ମୁଣ୍ଡରେ ସଂଯୋଗ କର। ସ୍କନ୍ଦ ମାତା ଠାରେ ହରଣ କର। ହରଣ। ସ୍କନ୍ଦ ମାତା ବେଲେ କିଏ? ପାର୍ବତୀ। ପାର୍ବତୀ। ବେଲେ ପାର୍ବତୀକେ ହରଣ କର ବେଲେ। କର ବୋଇଲେ। ଆଗ ଶିବ ତିଥି ଫେରି ଗୁଣନ କର। ରାବଣ ମୁଣ୍ଡରେ ସଂଯୋଗ କର। ସ୍କନ୍ଦ ମାତା ଠାରେ ହରଣ କର। ଅଙ୍କ ବିପରୀତ କହେ କବି ସୁତ। ଇ ରାଧିକା ଲେଖେ ଲେଟରରେ ମକର। ଶ୍ରୀକୃଷ୍ଣ ଦେବେ ଉତ୍ତର। ଏବେ ତୁ ନିଅ ଲେଟର। ତୁତିରେ କପଟ କରିଣ ମତେ। ଦୂତୀତେ ନେବୁ ଭୁଲାଇ କିରେ ନେବୁ ଭୁଲାଇ। ଦୂତୀରେ କପଟ କରିଣ ମତେ। ଚାରି ଯୁଗେ କପଟ ରୂପ ହେଇଥିଲା। ମଦନପୁର ଦୂତୀ, ଛୁଆ ପିଲା ଦୁଇଟା ଏଡ଼କି ଏଡ଼କି। କେତେ ଦେଇଦେମା ଭୂତି ଯେ ଦେଖୁଥ। ମା ଗୋ। ନାଇଁ, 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 ନାଇଁ। ଏତେ ଗୁଲଗୁଲା ହି କାମ ଦେଖ ମା, କାଲି ମୁଇଁ 50 ଟଙ୍କା ଘିଚି ଦେଇଛେ। ରାଧା ତ ଦୂଷିତ ଜଗତ କରତା। ନାଇଁ। ରାଧାର ଦୂତିବ। କିଏ? ଆମେ ମୋର୍ ଠାରୁ ମାତ୍ର 7 ଦିନ ବଡ଼ ହେଇଗଲେ ଯେ କାଣା ଅସୁବିଧା? ନାଇଁ, ଆମେ ବଡ଼ ସାଲ ନି ମାନୁ। ଦେଖ ତ। ମୁଇଁ ଗୁଟେ ଶ୍ରେଷ୍ଠ ଲୋକ ତମର ଏତ୍କି ଲୋକ ଭିତରୁ। ହେ କଥା କେନେ ଗୋ? ମତେ କେନ୍ତା ପିଟୁଛ ସେ? ଆରେ କପଟ ରୂପ ଶ୍ରୀ ସତ୍ୟ ଯୁଗରେ ଦେବ ସୁର ସିନ୍ଧୁ ସମୁଦ୍ର ମନ୍ଥନ କଲେ। ଆଗ ଅମୃତ ଜନ୍ମିଲା, ଦେବତାଙ୍କୁ ଦେଲା। ଆରେ ଅସୁରଙ୍କୁ ସୁରା ଥିଲାଟି ଦେଇ ଦୂତୀ କପଟ କରିଣ ମତେ। ଏ ତ ଆମର ସତ୍ୟ। ଆସିଗଲା ତ୍ରେତୟା। ଆଗ ତ୍ରେତୟା ଯୁଗରେ ସେ ଦଶାନନ କପଟ ରୂପକୁ ଏ କଲା ଧାରଣ। ମାୟା ଜ୍ୟୋତିରେ ସେ ଲଙ୍କାର ରାବଣ କାଣା କଲା? ଆଗ ମାୟା ଜ୍ୟୋତି ବେଶେ ସେ ମୂଢ଼ ରାବଣ। ଗୋ, ଆଗ ସୀତା ଟାଣି ନେଲା ସେ ରଥ ପରତେ, ଦୂତୀରେ କପଟ କରିଣ ମତେ। ତାପରେ କାଣା ହେଇଥିଲା ଜାଣିଛୁ? ଆଗ ଦ୍ୱାପର ଯୁଗେ ସେ ପୁତନା ନାରୀ, ସ୍ତନରେ ଥିଲା ସେ ବିଷଟା ଭରି, ପ୍ରେମର ଦୂତୀ ଚତୁରୀ, ସୁତ ନିଜକେ ଫେରି। ପୁତନା ରାକ୍ଷସୀ କାଣା କଲା? କାଣା କରିଥିଲା? ସ୍ତନ ପାନରେ ବିଷ ଭରିଥିଲା। ଆଗ କପଟିଆ କୃଷ୍ଣ କପଟେ ମାଇଲେ, ଆଗ କିଏ ବି ଚିହ୍ନି ସେ କଲିଆ ପିଚକେ, ଦୂତୀରେ କପଟ କରିଣ ମତେ। କଲି ଯୁଗରେ ସେ ନାରାୟଣ, ଏ କପଟ ରୂପକୁ କଲେ ଧାରଣ। ଯୋଧାକୁ ଯୋଧା ଯେ ପଡ଼ଇ ତା ଦୁଷ୍ଟପଣ ଯାଏ ଛାଡ଼ି। ହେ ମକର। ନିଜର ମିତ ମକର ଜାନଲେ ଯେ ମିତ ଗୋତ୍ର, ନାଇଁ ହେଲେ ଢେଲ ପଥର। ପୂର୍ବ ସାଙ୍ଗଲି ଛାଡ଼ି ଦଉଛେ। ନାଇଁ ତ ମାଡ଼ି ନାଇଁ ଥେ ତ ମାଡ଼ି ଆଣିଥେ। ଦେମୁ କାଗୋ? ଦେମୁ କାଗୋ? ଆଗୋ ଏ କଲି ଯୁଗରେ ସେ ନାରାୟଣ, କପଟ ରୂପକୁ ରେ କଲେ ଧାରଣ। ଏନ୍ତା ଦୁଷ୍ଟମାନଙ୍କୁ ଦଳନ କରମି ଆଉ ସନ୍ଥକୁ ଉଦ୍ଧାର କରମି ବୋଲିକି ନାରାୟଣ କାଣା କଲେ? ଆଗ ଦୁଷ୍ଟକୁ ଦଳିବେ ଗୋ ସନ୍ଥକୁ ପାଳିବେ। ଇ ମୋର୍ କଳିଙ୍ଗ ରାଜ କୀର୍ତ୍ତରେ କହିମା, ଦୂତୀ କପଟ କରିଣ ମତେ। ତୁମେ ଯାଅ, ସେ ପିଲାକେ କହିଦେବ, ତୁମର ମାଇଁ କହିଛନ୍ ବୋଲି କହିଦେବ, ତୁମର ମାଇଁ ପଠେଇଛନ୍ ଯେ ଦିନେ।